တုံလုံးမဲ့စိတ်ကျန်းတန်းတဲ့စိတ်တုံလုံးကျန်းတန်းတဲ့အဲ့ဒီစိတ်ကျန်းဗီဇချုပ်သွားတဲ့တဲ့ကြောင့်ထိုစိတ်ကဖန်တီးမဲ့အပေလေးပုံကျန်းတန်းတဲ့ခန္ဓာအဲ့ဒါကပရိစ္ဆေသမုပ္ပါဒ်ပြသွားလို့အဲ့တော့အဲ့ဒီစိတ်ကူသည်အငိမ့်တအေးတနော်ဒေါသနဲ့ရှင်တဲ့တဏှာအဲ့ဒီတဏှာဒေါသကြောင့်လောင်နေပြီးမရှိတော့လို့ငိမ့်နေအရာဒီဖိုစိတ်အရာကဓမ္မကိုအခြေခံပြီးတော့အရိယာမဲ့တက်ခွင့်ရသွားပြီလို့ခေါ်တာပေါ့အမှန်တော့လုပ်ငန်းဝင်ဖို့ဆိုပြီးစာမွေးဖြည့်တယ်အောင်သွားပြီဆိုတော့အလုပ်တော့မလုပ်ရသေးဘူးတော့သူအလုပ်လုပ်ဖို့တော့ရပြီပေါ့အဲ့ဒီလိုအခြေအနေမျိုးကိုပြောတာအလုပ်တော့ရတော့မယ်အလုပ်ဝင်စာမွေးဖြည့်တာအောင်မြင်တယ်လို့စာမွေးဖြည့်ပြီးဂဇက်ထွက်ပြီးသူဂဇက်သူကြီးတော့ငါအောင်မြင်သွားပြီဆိုတဲ့အဆင့်ပေါ့ဒီပုဂ္ဂိုလ်ကနောက်တော့အလုတ်သေးမဝင်ရဘူးလားအေးအဲ့ဒီလိုပဲဒီဓမ္မကိုအခြေခံပြီးတော့ဘယ်လိုအောင်မြင်သွားတာလဲဆိုရင်ဒုက္ခနဲ့တွေ့ကြုံတဲ့အခါမှာဒေါသနဲ့ထိုဒေါသနဲ့ရှင်တဲ့လောဘမောဟအဲ့ဒိဋ္ဌိအကြံသားကြီးကိုပယ်လိုက်တော့အဲ့ဒီဟာဒီမှချုပ်ငိမ့်သွားတဲ့နောက်တစ်ခါပြန်မဖြစ်တော့တဲ့အတွက်ကြောင့်အဲ့ဒီရဲ့အကျိုးတရားသည်အရိယမက်ကိုရောက်မယ်နိဗ္ဗာန်ကိုရောက်တော့မယ်လို့ဆိုလိုတာယောဂီတို့လိုချင်တဲ့နိဗ္ဗာန်ကိုသွားတော့မယ်ဘယ်လိုသွားမှာလဲတိပင်းတပင်ကိုသင်သလိုက်တယ်တရပင်းတပင်ပေါ့တထွာလောက်အခွန်ကြောတွေဖြတ်ချလိုက်တော့အမေဘာမှမကြောင်အသားကြီးပေါ်အောင်ဖြတ်လိုက်တော့ချက်ချင်းကြီးတော့အဲ့ဒီပင်သေးပြီလားရှင်းနေတာဒါရင်ဒီပင်နောက်ပါဖြစ်တော့မယ်အေးအဲ့လိုဖြစ်သွားပြီအဓိကကတော့တတန်တရားလုံးအုပ်ချုပ်လာတဲ့ဒေါသတောင်မြတ်စွာဘုရားဖားကလေးကိုခေါ်တာအဲ့ဒေါသဒုက္ခတိပုံမိုးတဲ့ဒေါသအဲ့ဒါကြီးကိုမလွတ်နိုင်တဲ့အတွက်ကြောင့်ဘိုးပြန်တဲ့ဘူကောင်းကကြိုးဆွဲထားတော့ကောင်းကင်ဘုံတက်လို့ရသေးလားအဲ့ဒါကြိုးဖြတ်ချလိုက်တာဘူးလည်းသင်းတက်လိုက်တာသွားတော့အဲ့ဒါလူစင်းဒါပြောမလာနဲ့တော့လို့ပြောတာဘလို့နေနေနိဗ္ဗာန်သွားမှာအဲ့ဘုက္ခအဲ့တော့ဦးဇင်းတို့ဒါကိုပြက်ချင်တယ်။ကျန်တာဒီရှောက်မပြောနဲ့ပြောမဆုံးအောင်တောဆုံးအောင်ရှောက်ပြောဥဒေမီယာရှောက်ပြောပြောနေကြမှာပဲအခုကအပြောခေပဲ။ပွားတဲ့ခေမရှိတော့ဘူး။တကယ်အကျင့်ကိုစစ်ဆေးတဲ့ခေမရှိတော့ဘူး။မိဖြစ်ဆွေဖြစ်ပေါ့။မိဖြစ်ဆွေဖြစ်အဲ့လိုတရားများတယ်။ဆိုလိုတာကတော့ဒုက္ခဝေဒနာနဲ့ရှင်ဆက်လာတဲ့ကိလေသာချုပ်ချောင်းလမ်းကြောင်းပေါ်ရောက်ပြီလားအဲ့ဒါကိုဦးဇင်းတို့စံထားပြီးတော့ပြောကြဆိုကြကြင်ညာပြကြမယ်ဆိုရင်ဟုတ်တယ်အခုအဲ့ဒါကိုစံကိမ့်မပြဘဲနဲ့နေတော့ဟောဒီလိုပဲပြောကြပြကြဒီလိုပဲကြင်ညာထိုင်ညာသတ်မှတ်တဲ့နိုင်နဲ့ဒီလိုလောက်ကြတဲ့ပွဲကြီးဖြစ်ကုန်တယ်အဲ့တော့ဘလို့ဖြစ်လာလဲဆိုတော့ခုပြောဒီပြောဒီဖြစ်ပြီးဟိုမူဒီမူတွေများလာတယ်ဘယ်မှလဲပန်းတိုင်းဘယ်အတွက်ပန်းတိုင်ထားတာလဲဆိုတဲ့မိကုံးကိုယောဂီတို့ကလည်းနားမလဲသလိုပြတဲ့ဆရာကလည်းဒါတွေကိုယောဂီတို့တို့ကတော့ဘယ်ပန်းတိုင်ပြမှာဒါကတော့မဖြစ်မနေသွားမှာဘယ်မူနေချင်းချင်းဒါပထမဆုံးလို့ရမယ်အလုပ်လို့အဲ့ဒီလိုပေါ့ရှင်းပြပြီးတော့အဲ့ဒီလမ်းရောက်အောင်ရှောက်ရင်ဘာပြဿနာမှမတက်ဘူးဘာမှမပြောဘူးအုံတို့လိုချင်တယ်သူလဲအုံဒီခွဲတယ်ကိုလဲအုံဒီခွဲတယ်အုံဒီခွဲတော့တယောက်ကဓမ္မနဲ့တယောက်ကရေရင်နဲ့တယောက်ကပွဲကုန်နဲ့အခွန်ခွာတဲ့လက်နဲ့ချင်းတူရဲ့လားတိုင်းဘာသွားတူလဲအေးအခွန်ကွာဖို့ခွာကြတယ်ဆိုရင်လက်နဲ့ကွာတာကိုမပြောတော့ရေရင်ရှိတယ်လို့ကရေရင်နဲ့ခွာလိုက်မယ်ဓမ္မရှိတယ်လို့ဓမ္မခွာလိုက်မယ်ဓမ္မနဲ့ယေရင်နဲ့ပြဿနာမတက်တော့အခုကဓမ္မနဲ့ယေရင်နဲ့ပြဿနာတက်နေဘာလုပ်နေတာလဲဆိုတော့အဲ့လိုဖြစ်တာဟုတ်အခွန်ကွာမဲ့အဆင့်ကိုမသိအခွန်ဘွားကြီးခွာလိုက်ပြီးရင်ယောဂီတို့နောက်ထပ်ဘာလုပ်အောင်အခွန်ဘွားခွာပြီးရတဲ့ဘာပေါ်လာလဲအခွန်မကြီးပေါ်မလာဘူးလားသူ့ဘာသူလမ်းစဉ်ဆက်သွားတာအခွန်ဘွားကွာပြီးရင်နောက်အလုပ်တစ်ခုဘာလုပ်ရမလဲဆိုလုပ်ငန်းစီပေါ်မလာဘူးလားသူ့ဘာသူသွားတာဒ
Lamanya tu langsir dari tuar. Lama malu show bi kui badan show ni. Lama itu ada desain bi desain tak tuar. Aku di Paramayauna. Paramayauna ni, udah memilih u Parama. Paramayauna ni memilih ni. Tiada silu apa usaha biro, belu ya usaha ya Malaysia. Nionya aku dahwe, lagaan ini le dahwe. Oh, lina yu meyra yu suwe ni terlu dahji a dahsyat suwe ni lah. Nau ku udeng ale, beyam su. Cangju ne sesane dabo dawa wa, ara ku mesinnya mana, mahdua bisu bicara ku. Mahdua aku, mana dabo di angju zara. Ane bilu a mana dabo ku tiro. Nama mana? Ada jom, mana aku? Udin jauh na buat orang, ngan ani cawdan dek. Ai cawdan cah ni dek, suwen sude kau. Udin le cawdan ya kau, tuah udin na lani dek. Mereka lu ngan lani dek. Tu udin cah mada lu dek, tu udin cah down udin bila. Udin yang mada dahu, down udin yang meluga. Tu bahaja mada dah lewu dia udin cuzar. Menyajai lagi lo, umma ayi nor jinan zine mikuan ni bo, jinan zine mikuan jinan ni double ni lagi lagi lo, ay abianna mikuan tombok si, ay tombok siapa, me ay tombok di ni tu, apa sih macam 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 ayi ni, tu deh, uzin ayi dah bo, tapi ini tuaji tu ni dah, nak kata ini tuah double ya awi, eh, mula ni double long ya awi. Tapi uzin bahagai nale, tu nama le busuraga, nale aw macuza dade ha cuci janilu, meja on beru biokai. Ada dahzwa tuh imat hamau, alu alu demi dah. Kuah mending beru di tengah belu pi deh balu pi le mabau, pi ya on cuza. Aido mai, tapoh dah wawa ajaun ju pi sesa ya on tu atuh doa. Aido mai nyantai lama, mending beru kuah ya on cuza. Nara dia orang tinjau dah tuan, tinjau belu usaha tu yang betul nale barang. Ini ayo, amaku, mara lupa matahwe ni, mara aku tiada le pinjauwe. Pinjauan itu barang, nau dah tu mara me, dah luai ram sah di ni lo. Nau do, lan luai ko me yau do, lan mamo yau wara. Lan mamo yau wara kajaro, imi bawa imi guna lo, akon bawa kawi do, akon maku dulu, peramai yau nane mien lagi lah. Berdua dahiu, merma yau nama yau, me dilusiu gualu mesiu. Toto, maya ya orang cuza me, sura alone maya matau, mimi taya madui ni, masomu, ni niari mesiu, ni le niari mesiu zema. Ayo ni niari mesiu ni, cuza lo, noro no belobi, kure ma mau ni ni la niari le mudi lo, maya macam matau. Malu, air dalam piham siu. Air lu suai ni lupa miaro, guna lu. Kua gule tiada maji ipsi, makan yugu. Imi kura ini madui de tiago, tui awang siame. Kau tui de tiaga ma imi tui dah. Air lu wa daro tiaga, daro kananga wa dada. Kua gu ada ipsi de lu malu. Lebu leja mimi malam makan. Uzin sabio tiaga atuh do, dona ba. Tulba gue sekarang biyo, wah, tua gue, gue bi tua, kau bi tua tua, ha, tu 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 ya, kamu kong tangja, ni gue bi ni, gue kau ya lo tua lah, ngaga, tangja, ni gue mau bi deh, ngalun deh, di dia kau ni tu, sejam, dah ni udah ni bari tu, bodoh tu ada kemarau sih jago, ini nama macam dia, piok ya deh, alam sam. Anak yang ngaji itu baru, tempat itu ngaji orang cuma sumber cerita. Cari siapa lagi tuan? Siapa? Siapa tempat itu ya bila? Tu mila no. Siapa tempat itu ya bila? Tada bang siapa bila? Siapa kata tada bang tempat itu ya mah? Tapi tu tempat itu yang biasa mah? Siapa kata yang dong dong lori? Tapi tu yang dong dong biasa mah? Siapa yang ni yang kerong dong ni? Ngah kami ni yang mah? Mai bung ni mai mana yang mah? Dia faham ni lah. Tu dah faham ni lah. Tua bapa mabiyo, gua juga bionya lah. Sulur agaklah udengu mabiyo madaane. Lili lili ni, dia pun masih dia hanya aro. Panema mihap,
ဥစဉ်ကလည်းအခြားသူတကားကိုလေးလေးလွန်းလွန်းမဟုတ်ဖဲနဲ့ဥစဉ်ညွန်ကြားချက်တွေတလုံးမလေးလေးလွန်းလွန်းမရှိဘူးဥစဉ်ပြတဲ့လမ်းကြောင်းတွေရှောက်တင်ရှောက်ထိုက်တဲ့လမ်းကြောင်းပဲဖြစ်ရမယ်ကြော်ရှောက်လို့မရဘူးအဲ့အတွက်ကြောင့်ဝိပဿနာကျင့်စဉ်ကျင့်တဲ့ယောဂီတွေကျင့်စဉ်အဆက်အဆက်အကုန်သိတယ်ဘယ်ရောက်ပါပြီဘယ်ရောက်ပါဘယ်ရောက်ဘယ်အန္တရာယ်ရှိပြီဘယ်လိုဆက်ရမယ်
လိုလို့မားပြီဆိုတာသိနေကိုမားခဲ့တာဟုတ်အကုန်သိနေတယ်ပညာနဲ့မားတာသိတော့ဘလိုလို့ရင်ဘလိုမားတယ်ဆိုတာပညာသိနေပြီအဲ့တကြောင့်မားတာလည်းသိတယ်မှန်တာလည်းသိတယ်အဲ့တကြောင့်ဦးဇင်းတို့ဒီဒုက္ခဝေဒနာမှဒေါသတိမခခြင်းနဲ့လောဘအဲ့ဒါမပြုတ်လို့တော့ဘယ်မှမရောက်ဘူးတော်တာအမျိုးမျိုးလှည့်ပတ်ပြီးပြီဒုက္ခလည်းဝေဒနာပဲဒုက္ခလည်းဝေဒနာပဲဆိုပြီးတော့ဒုက္ခဝေဒနာကနေပြီးတော့ဘဝင်ကူအောင်ပြမဇောတွေကောင်ပေါ့အပြင်စိတ်တွေချုံအောင်ပြတယ်ပေါ့ရတယ်ဒါပေမဲ့ဝေနာတက်လာပြန်ထိုင်ကြည့်မရဘူးစပလင်လိုပြန်ပွင့်သွားတယ်ဘယ်လိုမှမရတော့ဦးစင်အခုလွန်ခဲ့တဲ့အနှစ်20လောက်ကဒုတိယကြိမ်ပြန်တက်တော့ကြောက်လောက်တောင်မှဆရာတော်နဲ့သွားပြီးတရားပြတဲ့အချိန်မှာဦးစင်အဲ့မှာကြုံသွားခဲ့တယ်ဒီဒုက္ခဝေနာကြော်ပြီးတော့ဘဒူးမှတရားမရဘူးဆရာတော်ဦးစင်ဒီလိုပြောခဲ့ဘလိုလှက်ပတ်စစ်ဘလိုစစ်စစ်သူကိုကြော်ထားပြီးတော့ဘေးဖယ်ထားပြီးတော့တရားရတယ်ဆိုတာမရှိဘူးအခုမှနောက်မှဝိမိကတုတ်တန်တို့ဘာလို့ဆိုတာအခုနောက်မှသိအဆုံးမှမသိဘူးတစ်ချက်လို့ပဲဒါပေမဲ့ဒီဒုက္ခဝေနာကြော်ဖို့ပါဟောခုနလိုဇန်နဲ့ကြော်ရင်မရဘူးလားဆိုတော့ရတယ်ကတိုင်းလည်းကြည့်ငယ်ဘူးလေဒါပေမဲ့ခင်ဗျားတို့ဒီတိုင်းနဲ့မရဘူးဆေရဒိဋ္ဌာနဲ့ပြန်မယ်ဆေဒိဋ္ဌာနဲ့ပြန်မယ် sorry ပဲလုံးဝမရအောင်ကိုယ်ကချောင်းကူးတယ်လို့ပဲကူပြီဆိုကမ်းပြန်မတက်တယ်တော့ဟိုရောက်နာကူတော့နောက်လဲလို့မရတော့အခုတုတ်တော်ဘုရားညာနိကမှာဦးဇင်းတို့အာနိမိတ္တနဲ့ပြတာကကမ်းနာအနေနဲ့ကွာကူပြီးကမ်းပေါ်ပြန်တက်ခွင့်ရတဲ့အဆင့်ပဲရှိတယ်ခင်ဗျားတို့ဒီစကမ်းမှာအဲ့ဒါပဲရှိတယ်ရှေ့ဆက်တက်ဖို့ကြတော့ကမ်းပြန်မလဲနဲ့တော့သွားတော့အဲ့ဒါကြတော့ခင်ဗျားတို့မပြနိုင်ဘူးယောဂီတို့ကမယူနိုင်ဘူးအဲ့တော့လောကကြီးမှာဒုက္ခိန်တွေကြော်ဖို့မဲ့နဲ့ကြော်ထားရင်လောကမှာပြည့်စုံပြီအထက်ကိုခမားတို့တက်ဖို့မလွယ်ဘူးရှောက်ပြီးလုံမျက်လုံးကြီးမိတ်ရှောက်လုံနေတာတော့ရှိမှာပဲဒါပေမဲ့အရာမရောက်ဘူးအဲဒုတိယဆက်တက်ရမယ့်အကျင့်ကယောဂီတို့အခုစခန်းဆုံးကနေကြတော့ဦးဇင်းတို့ဆက်ညွှန်ကြမယ်အခုနေခါကတော့ဒုက္ခိန္ဒြေမှဒေါသချုပ်ပြီးရင်ဒီဘက်ကြတာမှယောဂီတို့အဲခုနတက်ရမယ့်လမ်းစဉ်အဖြေကပါလေဦးစင်းအရင်ပြောခဲ့ပြီးပြီအကျိုးယုံနံအကြောင်းယုံနံမှတ်တော့မှတ်ထားမယ်ဘယ်ပုဂ္ဂိုလ်ရှုရှုဘယ်နေရာမှာရှုရှုဘယ်ဆရာနဲ့ရှုရှုအကျိုးယုံနံတစ်စုံနဲ့အကြောင်းယုံနံတစ်စုံအဲ့ဒီနှစ်စုံကိုမြင်ဖို့ကလွယ်၍အခြားဘယ်ယုံနံမှမရှိဘူးအရင်တုန်းကဦးစင်းကဒီလိုပြောတာနောက်မှစာနဲ့ကြတာမှဩဒါကဒီလိုပြောတယ်ဟိုကဆလိုဓာတ်ဝမိကတော့မှလေဒီဥသောခန္ဓာ၅ပါးဒါလည်းခန္ဓာ၅ပါးပဲနောက်အရောက်ကလောထုတ်ရှေ့ဆက်သွားစိဏီတုံနဲ့ဒါဒါလည်းခန္ဓာ၅ပါးပဲစိဏီတုံနဲ့ဒါကလည်းပါလေခန္ဓာ၅ပါးပဲလေဒီဥသောခန္ဓာ၅ပါးလည်းခန္ဓာ၅ပါးလို့ခေါ်တာအေးအဲ့ဒါကတုတ်တန်ရခွဲထားတာခြေစဉ်နဲ့ကြတော့လေဒီဥသောခန္ဓာ၅ပါးသည်အကျိုးတရားခန္ဓာစိနိတုနဲ့ဓာသည်အကြောင်းတရားခန္ဓာဒီမှာကျတော့ကြော်လို့မရအကျိုးကိုကြော်ပြီးအကြောင်းကိုရှုလို့မရအကျိုးမြင်ပြီးမှအကြောင်းရောက်တာအဲ့ဒီအကျိုးယုံနာနဲ့အကြောင်းယုံနာကိုသင်းဂျိုနီးနဲ့ပြန်ပြောမယ်ဆိုရင်ဝီသီးစဉ်လို့ခေါ်တယ်မျက်စိနဲ့စဉ်းစားတဲ့မှာအဒိဋ္ဌဝင်ဝင်ကစရဏဝင်ကုပိစရပိစရဝေဇံသကုဝိညာဉ်တမ္ပိစိုက်တဏိနာဝုတ်သောဇောတရာယုံဘဝင်မျက်စိနဲ့စဉ်းတိုက်မယ်ဆိုဘယ်ပုဂ္ဂိုလ်မြင်မြင်ခွေးမြင်မြင်နွားမြင်မြင်လူမြင်မြင်မြင်တဲ့အာယုံနဲ့စိတ်နဲ့မျက်စိနဲ့အစင်းနဲ့တိုက်လို့ရှိရင်ပထမအဲ့ဒီစိတ်အစဉ်ဖြစ်တာပဲအဲ့ဒီစိတ်အစဉ်ဖြစ်တာပြစ္ဆတ်တော်ဝိသီအဲ့ဒါအကြောင်းယုံနာသူအကြောင်းလို့နောက်မှဓမင်းစမနင်းစဆိုမနောဝိညာဉ်ဆိုနောက်ထပ်ပေါ်မလာဘူးလားအဲ့ဒါကစကုဒွါရအကြောင်းခံဝိသီစဉ်ဖြစ်လို့မနောဒွါရအကျိုးဖြစ်လာတာအဲ့ဒါမနောဒွါရအကျိုးဝိသီစဉ်ကြတော့စကုဒွါရဝိသကအကြောင်းယုံနာမနောစဓမိစမနိစကအကျိုးယုံနာဝိသိစဉ်နဲ့သွားတဲ့အတိုင်းသွားတယ်
ဟိုအဲ့လောက်ထိသိဖို့ကတော့နားလည်ရခက်တယ်ပေါ့တကယ်တမ်းကျတော့မြတ်စွာဘုရားဘလူဟောဟောဒီအကျိုးယုံနာအကြောင်းယုံနာဖြစ်စင်မှလွဲရအခြားမရှိတတ္တဝါတို့ရဲ့ခန္ဓာမှာလဲအကြောင်းယုံနာမျက်စိနဲ့အစင်နဲ့ကာယေစဖောတဗိဇကာယဝဉ္ဇဥပ္ပဇ္ဇတိတံသိကာယသမ္ဖတောအဲ့ဒီကာယဒွါရကာယဝဉ္ဇဝိသိစဉ်ဖြစ်ပြီးတော့မှဓမင်းစာမင်းစာပြီးဒီပြောကြိုက်တာကြီးသွားမြင်နေပြဆိုအာမနှောရပါဘီပထမကာယဒွါရမှာမဖောက်ပြန်ခင်အဲ့ဒီဖောက်ပြန်တဲ့နေရာမရှိခင်နာညွတ်ပါမလားအဲ့တော့ကာယေစဖောတဗိဇကာယဝဉ္ဇကာယသမ္ဖတကမနှောဖို့ပြီးပြီးမသိဘူးနောက်မှအကြောင်းယုံနာပေါ်လိုက်ပြီးတော့ဘယ်နေရာကြိုက်နေရောက်လောက်တာအကျိုးယုံနာဖြစ်သွားပြီအဲ့ဒီလိုအထိခွဲကြံစိတ်ပြသိထားတဲ့အတွက်ကြောင့်အဲ့ဒီလမ်းကြောင်းနေအဲ့ဒီဘဝလွဲပြီးရှောက်ပြောရင်ရှောက်ပြောတဲ့တရားအဲ့ဒီကနေရှောက်ပြရင်ဥဒေမီယရှောက်ပြတဲ့တရားဒီတရားကိုရှိတာကိုဒီတရားမပြဘဲနဲ့ဟိုလိုဒီလိုရှောက်ပြောနေတာဟိုလိုဒီလိုပြတဲ့တရားပဲရှိတယ်တကယ်တရားမရှိဘူးနော်အဲ့ဒါကြောင့်မလို့ပန်းတိုင်ပြီးအခုဒုက္ခိတွေကြော်ပြီးပြီးခုလမ်းကြောင်းကြော်မယ်လမ်းကြောင်းရွေးပြီးအာနိမိတ္တအရိယာနေပြီးတော့ဗာဆက်ရှိအောင်နိဗ္ဗာန်တရား၅ပါးဆိုရေစစ်ခမရတို့ဒီဆက်စကားမှမဖြစ်နိုင်ဘူးခုနဒီရှိရကိုတော့မေးွားတယ်ခုနနိဗ္ဗာန်တရား၅ပါးတွေဒီဒီရဲ့ဒီလအတည်းမှာဒီစကားမှမပြနိုင်ဘူးယောဂီတို့အဲ့နိဗ္ဗာန်တရား၅ပါးကိုခွာဖို့လည်းမလွယ်ဘူးနော်ကြားဖင်တာပြည့်နိုင်ရှင်နေအဲ့ဒါလုပ်ဖို့မလွယ်ဘူးမလွယ်ဘူးမလွယ်တာကြီးကိုအဲ့ဒီအလုပ်လုပ်ရမယ်ဆိုကြံတာတွေရှောက်လို့တော့ကြံလို့ပဲဖြစ်မှာတရားတွေမရောက်ဘူးนิพพานเตียงาบาดาวอุเซนสคันซုံးเนี่ยขาจ้ะတော့ဘာကြောင့်ရှေ့ဆက်ခြင်းရတယ်ယောဂီတို့တဲ့မဖြစ်နိုင်ဘူးဆိုတာဘာကြောင့်လဲဆိုတာอุเซนလက်တွေ့ပြမှာအဲ့တော့လောလောဆယ်ကတော့ယောဂီတို့ဣန္ဒြေကိုစစ်မယ်ဒီဣန္ဒြေတီဆောက်တာမှားရင်ရှုွက်လည်းမဝင်တော့ဘူးအောင်လို့ဣန္ဒြေတီဆောက်တာမှန်ဖို့ယောဂီတို့အထူးကြိုးစားပါအောက်ကတမလင်းခွေးတာချဲထားတာရှိတယ်နည်းနည်းကြုံထားတာရှိတမလင်းခွေးတာနည်းနည်းလေးချဲထားတာမှန်သလားအောက်ကဆူဖာကုန်းနေနော်ခင်ဗျားတို့ကဘုံကြီးပါလေကျုပ်တို့ကဘယ်ကဒီလူဟာမျိုးတွေမရှိဘူးအခုမှအောက်ကဖော့လေးပါလေနဲ့အဲ့တော့ဒီကတရားတော့လမ်းညမှာကိုမတွေ့ရုံဘူးတဲ့ဖော့ပါထဲ့ဆဲရအဲ့ဖော့နေဆိုတော့ထိုင်ရင်ထိုင်နေနောက်ကပြားသွားတော့ဝိတ်ကနောက်ပြီးတော့ပြားတော့နောက်လန်ရောအစတော့ဟုတ်တယ်တပြေးတပြေးနဲ့ရုပ်ရဲ့ဝိတ်ကကြာကြာပြိလာတော့နောက်ကဖောက်ပြားသွားပြားသွားတော့နောက်လန်သွားရောအဲ့ကျမှကိုသိမ့်မောင်တဲ့ဖြစ်ကောပြန်တဲ့လို့ရတော့တခါနဲ့မော့နေရောပြန်တဲ့လို့ပဲတဲ့လေးဆွဲလေးဖြစ်တော့ဇောဒီထက်ကောအဲ့ဒါကအောက်ကဖိန်ထိုင်ကုန်ပေါ်မှာအထိုင်ကြအောင်မထိုင်တတ်တော့ဖောက်ကောင်ကပြင်မှာထိုင်တာနဲ့မတူဘူးပြင်ကငြိမ့်နေတယ် तू ကမငြိမ့်ဘူးအဲ့တော့ကြောင့်ဝိတ်ကနောက်ကများတော့နောက်ပိုင်းကိုအပိများတော့နောက်ကပြားသွားတော့နောက်လန်သွားရောအဲ့ဒီအတွက်ကြောင့်အာပြန်ဆွဲတော့မရအဲ့ဒါကြောင့်လဲရှုွက်လွဲတာရှိပါတယ်ဒါကြောင့်မလို့ဟိုစမမထိုင်နဲ့အကယ်၍မိမိတို့ထိုင်ရင်းနဲ့ညှတာပါပြီဆိုတရနောက်ကိုလန်နေဆိုတာရှေ့ကတမလင်ခွေထားတာကိုနည်းနည်းလေးရှေ့ကိုဖြီထုတ်လိုက်လို့ရှင်ကြတယ်အဲ့လိုကြရတဲ့ဇာတ်မှာနောက်တထကြတယ်ဆိုတာအဲ့ဖိနိုင်ကုန်ပြားသွားလို့နောက်ကလန်းတာအဲ့ဒါဆိုရင်ယောဂီတို့ဟိုတပက်လိုဟာမျိုးနှစ်ခုပေါ့ဟိုအောက်မှာနောက်ကဖိယန်းနေအောက်ကနေခုတ်ထားရင်နောက်ပြားမှာနေအတော်ပဲလို့အဲ့လိုသဘောလဲရှိတယ်နော်အောက်ကထိုင်ကုန်ပေါ်မှာအထိုင်မမှန်လို့ဣန္ဒြေတိဆောက်လို့မရတော့ချွေးင်းချက်တည်းလဲရှိတယ်ဥစဉ်ကြည့်တယ်အဲ့လိုနော်အဲ့ဒါကြောင့်မလို့ယောဂီတို့စူးစမ်းတယ်ဒါပေမဲ့အောက်ကသဘောကိုမသိတော့တခါလေဇောကြီးတက်နေရောဘာရှင်းလို့ရှင်းရမှမသိဘူးအဲ့တော့လက်ထားတယ်ပေါ့ဒီလက်ထားတာဒီတချို့ကဒီအပေါ်ကဟာတွေကြာဖို့ဟာလက်ကခြေရင်းမှာထားမှဖြစ်တယ်တချို့ခါရှိတယ်ပေါ့ခြေရင်းမှာထားရင်ကိုွေးကြသွားရောနော်အဲ့ဒါကြောင့်လေကိုွေးကိုကြီးဖြစ်နေရောအဲ့ဒါလည်းမရဘူးအဲ့လိုလေကိုွေးကိုမဖြစ်အောင်ဒုတိယပြန်ထားပြီးတော့အဲ့လိုပြန်ထားပြီးတော့ရုပ်ကိုနောက်နည်းနည်းလေးတင်းဖို့ဟာဒီလိုလှမ်းတော့လှုပ်လှမ်းလို့မရဘူးလုံလန်လို့မရတော့ဘာလို့ ਆ လဲဖင်ခုမိမိလေးထိုင်တော့ရှေ့က6လောက်ကအောက်ကြတော့တင်မမြင့်သွားတော့ခါနည်းနည်းထောင်တက်လာဆန်းလာအဲ့လိုပြုပြင်ဖို့လဲလိုအပ်တာရှိတယ်နော်ယောဂီတို့ဒီရက်တွေမှာအထိုင်ထိုင်နေအောက်ကထိုင်တာကိုသေးသေးချာချာဂရုပြုပါပုတ်တိပုစနဲ့မလိလာဘဲနဲ့မထိုင်ပါနဲ့လိလာပြီးတော့ထိုင်ပါလိလာလာပြုပြီးတော့ထိုင်အဲ့လိုဆိုယောဂီတို့
အောက်ကအထိုင်ကိုလက်ချတာအစတမလင်ခွေတာအစနောက်လန်နာအစရှေ့ဆိုင်လုံးနာအစလက်ထားတာအိမ်တွေထားတာကိုကြကြနာနာပြင်မယ်ပြင်ပြီးလို့ရှိရင်ယောဂီတို့စိတ်ကဘယ်နေရာကိုမအားမလတ်ဖ ೇನೆ သွားတွေ့ကတ်ထားတာရှိတယ်လေနော်ပခုံးလေးအခုတရားမထိုင်ခင်ထိုင်နေတာခုတရားမထိုင်ခင်အခုအားပြီးတော့အလကားထိုင်မနေဘူးလားအစိတ်ကအားမနေဘူးလားအဲ့လိုစိတ်ကလေးကစိတ်ကရုပ်ပေါ်မှာအားပြီးတော့နေရတချို့ဆိုရင်မှလက်ထောက်ထိုင်တာနေပေါ့လူလက်ထောက်ထိုင်တာတော့လက်ကကိုယ်ထောက်ထားပြီးထားလိုက်တော့ဟိုအမှန်ရုပ်ကြီးကိုသူကမထိန်ကျင်တော့ဝင်လေးလာတော့ထောက်ထောက်ထားပြီးတော့ဓာတ်ပေါ်တင်ထားရလွတ်ထားရတော့စိတ်ကလွတ်မနေဘူးလားစိတ်ကအားအဲ့တော့စိတ်ကအင်္ဂလီတီဆောက်တဲ့ပေါ်မှာပဂတိသူ့အချိုးစားကြပြီးတော့နေရမယ်စာစိတ်နဲ့ဝန်ထမ်းပြီးတော့တည်တဲ့အင်္ဂလီမျိုးမဖြစ်ဖို့အဓိကကြိုးစားအဲ့ဒီမှာခြုံရင်းနေရင်ရှုွက်မဝင်တော့ဘူးအဲ့လိုအင်္ဂလီတီဆောက်တာမှန်ပြီဆိုလို့ရှိရင်ဒါကခုနဘာရှုမလဲဆိုတော့ခုနစိတ်ပဲရှုမယ်စိတ်ဆိုတာလိုက်ရှာရမှာလားမရှာဘဲနဲ့ပေါ်နေရလားမရှာဘူးနော်မရှာဘဲနဲ့ပေါ်လာတာကိုသီးလို့ပြောတာစိတ်ဆိုတာယောဂီတို့ခုနနိဗ္ဗာန်တရား၅ပါးမကင်းသေးတဲ့အတွက်ကြောင့်နိဗ္ဗာန်တရား၅ပါးနဲ့ရှင်တဲ့စိတ်ကပေါ်တယ်ဥဒိစ္စပြန်လွင်တယ်နော်ကာမိဆန္ဒနော်ထိနာမိတ်တဗျာပါဒနော်ဥဇိကိစ္စအဲ့ဒါ၄ပေါ်မယ်အဲ့လိုပေါ်လာမယ်နောက်ကဒုက္ခတွေမှာဒေါသပေါ်မယ်အဲ့မှာကာမဝိတ္တကာမဝိစာရတွေပေါ်မယ်စိတ်ဆိုတာမပေါ်ဘဲမနေဘူးပေါ်လာမယ်အဲ့ဒါမပေါ်ဘဲမနေဘဲနဲ့ပေါ်လာမယ်ဆိုတော့စိတ်ကိုရှုကျင်နေဆိုတော့တိုးတဲ့သွားပြီးတော့ယုံလိုက်သလိုကြောင်လိုက်သလိုလိုက်ရှာမှလားလိုက်ရှာရှုမှစိတ်ကတွေ့ရလားမရှာဘဲနဲ့ရှုတာစိတ်ဆိုတာမရှာကောင်းဘူးမရှာဘဲနဲ့ရှုလို့ရတဲ့တရားဘာဖြစ်လို့လဲပေါ်ကိုပေါ်နေတာစက်တွေးလုံးလေးကြံလုံးလေးစကားပြောတာလေးစဉ်းစားတာလေးဝေဖန်တာလေးနော်ဆင်ញင်တာလေးအတိတ်အကြောင်းအနာဂတ်အကြောင်းအဲ့လိုတရောင်းကြောင်းနဲ့တော့စိတ်ကမပေါ်ဘူးလားအဲ့လိုဆိုလို့လို့ပေါ်တဲ့တရားရှိနေပါလေနဲ့ဘာဖြစ်လို့ယောဂီတို့ကလိုက်ရှာရမှာလဲစိတ်ကိုရှုပါဆိုလိုက်ရှာတာဟာမပါဘူးတဲ့လိုက်မရှာဘဲနဲ့ရှုလို့တွေ့တဲ့တရားတဲ့စိတ်ဆိုတာလိုက်ရှာကြမလို့တတိထားရင်သိတယ်တတိမထားရင်မသိဘူးအဲ့တွေးမှုကြံမှုစဉ်းစားဝေမှမှုလေးတွေပေါ်လာရင်တတိထားလိုက်တယ်လိုက်မရှာဘူးသူ့ဘာသူပေါ်လာတယ်သူ့ဘာသူပေါ်လာမှဦးစင်းဥမာပေးပြီလေခုံကြီးဆုံးခံတော့ခုံကြီးကထမင်းချက်ထဲမှာထင်းခွေထဲမှာမီးမိုးထဲမှာငရုတ်သီးဆောင်ထဲမှာပါလာပါထမင်းခူးတဲ့အထဲမှာပါသေးလားဘုံကြီးထိုင်နေတဲ့နေရာကိုဒကမကအကုန်လုံးချက်ပြုတ်ပြီးတော့အစင်းလေးလာလောင်းထဲတာအဲ့ဒါလေးယူယုံမဲမိဘကနဲ့ဝင်ပြီးတော့ငြုပ်သီးထောင်းဖို့မလိုဘူးအိုးတဲ့ဝင်ခတ်ဖို့လိုသလားအဲ့တော့ဘုံကြီးထမင်းနဲ့ဟင်းရတာချက်စရာပြုတ်စရာမလိုဘဲနဲ့ရပါတယ်လို့ပြောရင်မှားသလားအခုလည်းဒီလိုပဲစိတ်ဆိုတာလိုက်မရှာဘဲနဲ့ရှုလို့ရတဲ့တရားဘာလို့ तू ကပေါ်ကိုပေါ်နေတာမဟုတ်လို့လိုက်ရှာစရာမလိုဘူးတတိထားတတိထားလိုက်ရင်ရှုလို့ရပါပြီတတိရှိရင်အဲ့ဒီစိတ်တွေမချုပ်ဘူးလားချုပ်တယ်တတိရှိရင်တတိထားတဲ့နေရာမှာအပြောမပါဘူးကြံစည်မှုမပါဘူးနော်တတိပဲရှိတယ်အဲ့တတိရှိလေလို့ရှိရင်လောကီစိတ်တွေချုပ်သွားတယ်ချုပ်တာလဲချုပ်ချုပ်မချုပ်ချုပ်ချုပ်တတိထားမယ်ပြန်ပေါ်တာလဲတတိထားပေါ်လာရင်လည်းတတိထားမပေါ်ရင်လည်းတတိထားတတိထားဖို့ဗရာဏတရားရှာတယ်တရားရှာတယ်ဆိုတာထွေရလေးပါမဟုတ်ဘူးတတိထားတဲ့အလုပ်တတိထားတာခိုင်မာအောင်လုပ်နေတဲ့အလုပ်ကိုတရားရှာနေတယ်လို့ခေါ်တယ်အဲ့ဒီအပြင်ဘာမှမပါဘူးတတိမြဲရင်ဉာဏ်ကဝင်တယ်တတိမရှိလို့ဘာလို့လို့လောအောင်မသိဖြစ်နေတာတတိတာထားတတိနဲ့စိတ်နဲ့တာမြဲတတိနဲ့စိတ်နဲ့မြဲရင်လောကမှာတရားဆုံးမှုဆိုတာမရှိဘူးတဲ့ဒါတော့မြတ်စွာဘုရားကတတရကိဏဇိတတာတမနာကတော်ဝေရေယုံအယံဝောမာကအနုဒါသနေတတိကိနဲ့စိတ်နဲ့မနေပါနဲ့လို့ပြောတာငါဘုရားရဲ့ဆုံးမပဲ
နောက်ဆုံးဘလောက်ထိသတိထားမလဲမိမိကသတိမထားဘဲနဲ့သတိထားနေတာကခောက်ရိုးကြိုးပြီးသတိကင်းနေကိုမရှိတော့ဘဲနဲ့ထားတဲ့အဆင့်ထိရောက်သွားလို့ရှိရင်တရားရပါလားလာမမင်းနဲ့သွားတာပဲသူကသူသတိကကိုယ်ကမထားဘဲနဲ့ထားပါများတော့အလေးချင်းအားကောင်းတော့သတိထားပြီးသားကြီးဖြစ်ဖြစ်နေတယ်အဲ့လိုသတိထားပြီးဖြစ်သွားတော့သတိမြဲမသွားဘူးလားအဲတရားတွေ့ပါမလားလာမမင်းနဲ့ဟောဒါလေးဒါလှုပ်လိုက်ကြီးလိုက်ဆိုပြီးရောသူကသူတရားတခါတောက်ချောက်မြင်တာအဲ့တော့ဒီခေတ်ကသတိထားတဲ့အလုံးစင်ကြယ်မှုရှိမရှိအဲအဲ့ဒါကိုအရေးကြီးတယ်အခုယောဂီတို့စိတ်ကိုသတိထားမယ်ဝိညာဉ်တက်လာလဲဘာကိုသတိထားမလဲစိတ်ကိုပဲသတိထားထားတဲ့သတိသည်တဏှာနဲ့ရှုတာနဲ့ရှယ်ယာထားလို့မရဘူးတဏှာဘက်ကလည်းနည်းနည်းလေးတင်ထားခြင်းလေစိတ်ကလည်းဝိညာဉ်တက်လာတော့မခံနိုင်တော့နည်းနည်းလေးလည်းညှစ်ထားခြင်းနဲ့ရှုလဲရှုခြင်းသေးတယ်ရှယ်ယာခွဲနေလို့ရပါမလားမရဘူးဝိညာဉ်တက်တဲ့ချိန်မှာယောဂီတို့အခုအားပြီးတော့အလကားထိုင်တဲ့အတိုင်းစိတ်ကလေးရှိရလားငကိုရေကအားပြီးထိုင်တဲ့အတိုင်းနေရနေဝိညာဉ်တက်တော့မအားပဲနဲ့လှုပ်ရှုပ်ရှားရှားနဲ့ယုံကြည်ကံကြီးဆွဲကျင်တဲ့စိတ်လေးပေါ်မလာဘူးလားအဲ့ဒီထက်အစားပြီးကြည်တာကြည်နေသူကဆိုဘာဒီပေါ်ပေါ်လှုပ်ခြင်းကံကြီးရွေးခြင်းအညွန်လေးတူသလိုစိတ်ကလေးကလှုပ်လှုပ်ရှားရှားလေးထွက်လာပြီးစိုးရင်တဲ့စိတ်ကြောင်းကြတဲ့ဟာသူကကြည်တာနေဘာလို့ရမှာလဲကြည့်နေသကတောင်းစားလို့ခလေးတော့ဒလိမ့်ဒလိမ့်ကြဖုတ်ထဲမှာသဲတွေနဲ့လူအတန်တိတ်ထိတ်ခွဲပြီးနေလဲကြည့်နေအင်းရှင်ကသူ့ဘာခိုင်းခဲ့ကြည့်ခိုင်းခဲ့တာသူကခလေးယူကြည့်ထားလိုက်ပါဆိုကြည့်ကြနေမှာအခုလိုက်လို့ပဲကြည့်နေရမှာဟုတ်ပြီလားအဲ့တော့ယောဂီတို့ရှုကနားမနေတာရှိသေးလားကဲနမောတသနဲ့ဘုရားကတော့ယူထိုင်ရတော့အခုတိုင်းရတော့အေးဆေးသေးပေါ့စိတ်ကိုမရှုတတ်တာတိုင်းအလုံးရှုလို့နားလဲလား အဓိကတော့ဦးဇင်းတို့ကိလေသာဆိုတာစိတ်မှာကတ်တာကိလေသာကိုတတ်မှလည်းစိတ်မှာပဲစိတ်ကိုလဝဲလဲရကုသိုလ်စေတသိက်ကုသိုလ်စေတသိက်တွေကတ်နေတာဒီဘက်ကဇံစေတသိက်မဲ့စေတသိက်တွေနဲ့တစ်ဖက်ကလောဘဒေါသမောဟဆိုတဲ့ကိလေသာတွေနဲ့တစ်ဖက်ပေါင်းရင်တစ်ဖက်ကမပေါင်းဘူးအဲ့လိုသတိနဲ့ဝရိယနဲ့စိတ်နဲ့တွဲနေရင်လောဘဒေါသမောဟစေတသိက်ဆိုတဲ့အကုသိုလ်အချမ်းရံတွေကတ်ခွင့်မရဘူးတတိလွတ်လိုက်တာနဲ့အဲ့ဒီစိတ်ကလောဘဒေါသမောဟပေါင်းပြီးသားဖြစ်နေလောဘဒေါသမောဟကတသံတရားလေးရသူကပေါင်းလာတာဆိုတော့တမင်တကာကြိုးစားပြီးပေါင်းမှုမလို့သူကတတိလွတ်တာနဲ့ပေါင်းပြီးသားကိုဖြစ်နေအဲ့တော့တတိထားပါတတိထားပါလို့ပြောတာစိတ်နဲ့တတိနဲ့တွဲပါအဲ့လိုတတိမြဲဖို့ဟာဝရိယကအားစိုက်ပြီးရဝရိယအားစိုက်ပြီးမှတတိယစိတ်နဲ့တွဲရအဲ့တော့တတိနဲ့စိတ်နဲ့တွဲတဲ့အချိန်ကြီးလောဘဒေါသမောဟကိလေသာတွေမတွဲတော့ဘူးဆိုတော့ကိလေသာမှာတည်ငါလွတ်မသွားဘူးလားအေးလူရင်းကတော့ဒါလေးပဲအဲ့ဒါကိုတတိထားတာတတိထားတော့ထားတဲ့တတိကဘာကိုထားမှလဲအဲ့လိုသာသတိရဘာဟုတ်ထားမှလဲတတိလွတ်တော့လောဘဒေါသမောဟစိတ်ဖြစ်တယ်တတိလည်းပြန်ထားလိုက်ရောလောဘဒေါသမောဟနဲ့ရှင်နေစိတ်ကရှိသေးလားဘာစိတ်ဖြစ်ွားလဲမစိတ်ဖြစ်သွားတတိဝရိယတမာရိယမစိတ်တတိထားတာမြဲနေရင်လောဘဒေါသမောဟကိလေသာတွေရောပေါ်ဝင်ရှိသေးလားမရှိတော့လောဘဒေါသမောဟပေါ်ခွင့်မရှိတော့ချုပ်သွားတာလောဘဒေါသမောဟရှင်တဲ့စိတ်တွေချုပ်သွားတာချုပ်တယ်ဆိုတာမပေါ်လို့ပျောက်နေတာကိုပြောတာအဲ့ဒါကဦးဇင်းတို့အာနိမိတ်တနီးစ်လို့ခေါ်တယ်အကယ်၍နမိတ်ကိုအခြေခံမယ်ဆိုရင်ကမ္မထံနမိတ်မှာတတိထားမယ်ဆိုရင်တတိနဲ့စိတ်နဲ့တွဲနေတဲ့အတွက်ကြောင့်လောဘဒေါသမောဟကိလေသာတွေကတ်လို့မရ
လောဘဒသမောကိလေသာတွေကတ်လို့မရတော့ကိလေသာလောင်မြိုင်မှုမှာငြင်းအေးရဖြစ်တဲ့အတွက်ကြောင့်ငြင်းအေးသွားတဲ့အတွက်ကြောင့်အဲဒီကမ္မထာနမိတ်အာယုံကိုတမထအာယုံလို့ခေါ်တယ်ကိလေသာလွန်မြောက်တဲ့အာယုံကိလေသာကင်းရအာယုံအဲလိုကိလေသာကင်းရအာယုံကိုတတိထားရတယ်ဦးဇင်းတို့ဒီဘက်ကြတော့ရှေ့စိတ်ကတွေးစိတ်ကြံစိတ်စကားပြောတဲ့စိတ်ဝေဖန်တဲ့စိတ်အဲ့ဒါတွေအမှန်တမ်းများက ပညာတရားတွေကြီးဖြစ်တဲ့ကြောင့်မောဟဖုံးထားပြီးသားလောဘဥစဉ်ဥစဉ်မူစဉ်ဒေါသဥစဉ်မောဟကတော့အမြဲအုပ်ချုပ်ပြီးသားအဲ့တော့ရှေးစိတ်လောဘဒေါသမောဟရှိတယ်ဆိုရင်ပညာတရားတွေပါပါလာတယ်ပညာတရားတွေမှာပါလာတော့တတိထားလိုက်တော့ပညာတရားနဲ့တကွာကိလေသာတွဲချုပ်သွားဘူးလားချုပ်တော့ပါကြံတယ်တတိပါထားမယ် กิเลสตาฉုပ်တဲ့သဘောကိုထားတာဟိုကနမိတ်ရှိပြီးတော့တမထယန္တိကမှာနမိတ်ကိုအမိပြုတ်ပြီးတော့กิเลสตาကိုခွာတယ်ဒီကနမိတ်မရှိဘူးပညာတရားတွေမရှိဘူးဟိုကနမိတ်ရှိတယ်ပညာတရားတွေကိုသူကအစားထိုးသွားတယ်ဥပမာပထဝီပထဝီဆိုလို့ရှိရင် သာဝေသမီးပဲပုဂ္ဂိုလ်ပဲသတ္တဝါပဲဝေသာပဲကျက်သာပဲသာရတဲ့အတန်ပဲလို့အဲ့လိုကိလေသာနဲ့ရှင်တဲဝဲနေတဲ့ပညာတရားတွေပေါ်တယ်ပထဝီပထဝီဆိုပြီးတော့ရှင်ကြအာယုန်ကြီးကိုသတိထားမယ်ဆိုရင်ပထဝီသည်ကိလေသာငြိမ်းတဲ့အာယုန်ပထဝီဆိုတဲ့ပညာတရားနဲ့ယောက်ျားမိတ်မပုဂ္ဂိုလ်သတ္တဝါသစ်ပင်တော်တော်ဆိုတဲ့ပညာတရားကိုခွာပြီးတော့ပထဝီပညာနဲ့အစားထိုးပြီးတော့ ตัวดิเซนดิเซนอสาโทပြီးတော့စိတ်ကိုကိလေသာမှဝေးသွားအောင်အရိယာနေပြီးတော့ပထမဇံရောက်တော့အတိတ်အနာကပညာတရားနဲ့တကွဒွါရ၅ပေါက်မျက်စိနဲ့အစဉ်နားနဲ့အသံနှာခေါင်းနဲ့အနံ့ရှာနဲ့ရတာကိုယ်နဲ့အတွေ့ဒီကိုကြီးကိုသိသေးလားမသိတော့ဘူးတမထနမိတ်ဓမ္မယုံဆိုတဲ့မနောဒွါရမှာပေါ်နေတဲ့ ชวนจะนมัยอายุมาตีตัวတော့ดวารา5บောက်มาลွတ်ตัวတယ်ดวารา5บောက်ลွတ်တော့ดวารา5บောက်เนี่ยရှင်เนี่ยกามติญญาฤทธิ์ฉုတ်တယ်กามติญญาฤทธิ์ฉုတ်လို့โทติญญาเนี่ยရှင်เป้กิเลสตาฤทธิ์ฉုတ်တယ်ဒါအဲ့လိုฉုတ်တော့အလုံးလုံးတာကกิเลสตาเนี่ยปัญญาเตียมาลွတ်အောင်စိတ်ကိုသိမ်းซี้နေတယ်ဆိုတာတရားအားထုတ်နေတယ်လို့ခေါ်တယ် တရားကျင့်နေတယ်ဝိပဿနာတော့မဟုတ်သေးဘူးနော်ဝိပဿနာဆိုတဲ့တရားမြင်ဖို့အတွက်စိတ်ကခီးထွက်နေတာခီးထွက်ဆွဲပဲရှိသေးတယ်ကျင့်နေတယ်ကျင့်နေတယ်ဆိုတာတရားဆိုတာကျင့်ရတာမဟုတ်တရားဆိုတာရှုရတာရှုမဲ့စိတ်မှာကိလေသာတွေအုပ်လို့အုပ်တဲ့ကိလေသာတွေကိုခွာတာကိုကျင့်တယ်လို့ခေါ်တာကိလေသာခွာတဲ့အလုပ်လုပ်တာကိုကျင့်တယ်လို့ခေါ်တော့ကိုကျင့်တဲ့အခြင်းကကိလေသာခွာတဲ့အလုပ်ဟုတ်ရဲ့လား
Vedana Pinyana Shinne Tazai Bolare Dari Pyantare Chokdware Naraka Dami Surasai Bolare Dari Pyantare Chokdware Arito Dari Ka Tha Lai Lul Lai Nauta Pyant Bolare Pyant Tha Lai Tha Bhin Lul Lai Arito Agudu Dele Maita Le Phim Neula Phim Nere Arito Yogi Ru Teya Atho De Sura The deep signet, dueda, maade elo. The dina signet, kine elo, malo pene. No, the deep hara di, zangangawa, tamarayaniga, nameko chikame suin, name ayoma, seku diare. Uzenoa, namene signet chode niyama, diare. Huale, nameko chikami gilidama, lumio o. Nampaknya si kami itu jangan binya dihuk kuat bang satu le, arah kelihatan binya malu deh. Dua ini juga kelihatan binya ni seni saya cahaya aku memang biru. Nampaknya si makam mana di sini kelihatan malu menawu lah, arah anime da si do wimau di luar. Hoga anime da si do wimau di, dia anime da si do wimau di.
Nami ne animita ne kwejare alo. Lopi ne loyin aro. Kili dago disenjin. Abhi kwara. Padrame zanga adinaga bisopan. Pinsayo ma kware. Dutiya zanga vide visarago takware. Tatiya zanga pitiku kware. Sarura zanga dukhao kware. Suro. Kili dago pinya ko. Ari jarama sarura zanga ma. Agonon piong piong senzin. ตั้งเช่นว่าเลยอะไรอดีตนักการบินเนี่ยบินสายอยู่เนี่ยวิเดวิซาราบีดีตุขาสุรอแต่นักการุยาดีละปีนี้ก็การุยาดีละเอออะไรลูนี้เนี่ยกิลิดาเนี่ยปีนี้มาล็อกออนควาเลยโอ้ยโน้ตี้อาศัยลงบ่อเลยโบราณสกุลยันตรีทารอตรีทารอไอเสกาชกตัวรออะไรอยู่เส้นมีสีลูกชกนี่เด็ดตัวเลยกูเว้ยปัญชาตีนี่ไม่สวยอ่ะเด็กเสียชกอันนี้กิลิดาปีนี้ชก Anaga ayun chok, anaga gilida ne binya chok. Pinsa ayun chok. Namai ko lai po bide vide chok. Namai me shiro namai ko tongta de visara chok. Namai me shiro namai ya tukha yata pa ma. No, piti chok. Piti tukha yata me shiro tukha chok. Chok mudo aula. Diya le animita le apshiya dhalo jena. Nimita dhamma diya le dhavelo jena. Alo chok se sure. Pasima mipipane chokta bohma. Miyamao piu bito tamade indari. Tamade ko indari sae aon lawa me. Pe mune chen chen. Yuba name ko chikhan bito be chen chen. Animita ko be chikhan bito chen chen. A chokaro indari lukhoi. Indari mne mapi so yin. Pero pero ma vipadana ma guhu. Indri ne mabhi zo yin bhaphi mele vipatana swa magu mabhi hu. Indri sure da bhoga jamma ji ga u se long u bhiro enshin u yore ne ngā mūsata jekhliri bhavu mabhu la ngā ku jya u se long u bhi bhi so bhiro pithalo ya vāma la palo vāma vabhiya hai jamma ji uyo ne mabhi devu u bhavu vabhiya ome ไอ้ลูกพี่เลยไอ้ลูกพี่เราจะมาอย่าเดินนี่ตัววัวเด้เฮ้เอ็งเสียงเงาเนี่ยเว็บบาสุลุงเงาเว็บบีบีเงาเกิดซาบีบีรู้ไอ้ลูกพี่เราพี่ส่งยังล่ะไอ้เราเอ็งเสียงบาบีเลยเจ้าคลีรีปอกเทที่อังเวียมาเนี่ยตอนนี้เว็บบาสุลานี่ตอนนี้เวียงเนี่ยพี่ว่ามั้งล่ะอู้เวียงเนี่ยเลยไม่พี่ดีบุเว็บบาสุลุงดาวงจีตัวเวียงเนี่ยเลยไม่พี่ดีบุ อาการปวดเจ็บยิ่งเจ็บอาเชิงที่อาบูดาอันวิดาคลีบุปยามาไอ้ลูกพี่เราจะมาเจ็บยามพี่เราเอ็นเชงอ่ะอาบูดาอีดามาพี่เราหิ้งเจ็บที่องพยามาอันนี้ต้องนั่นลาลาวตัวพยามเอลูกจะมาอยู่พี่เราเกี่ยไอ้ลูกสิ่งนี้งานนั่นลาลาไม่รู้แต่ในเรื่องนั้นนั่นลาลาบ่มีเรื่องมีเนี่ยเกี่ยไม่ส่วนยาบ้างล่ะ ถ้าเรามาอยากมีอาตาเดอบูเจงเนี่ยเชิงมีอาปีโรมาเทเดียกาวนีเดียปาวดาแต่ขาเร่นั่นล่ะจะอบูเจงอุตขาเร่ปองบิลุยาวมาอะไรกูพิจารณาอินทรีย์สุราจะมาจีนั่นล่ะปีมาปาวเมอกังวนั่นล่ะปีอ๋อไม่ยอมมันลงโนอบูจักเลยกูมันบิดวาระ จะมาอย่างนี้เราเวลีลิงอาเยเราชอบวานี่เลยน้องว่าเปียงเวลีอย่าบ้ามละเนี่ยอู้เด้ตัวอาซาซาชีตาวยองเราคลีเวเซน่าเนี่ยเปียงปีโรวุฒิเองวิจารมาเปียงเอ้ยคู่เลดีรู้เวยอกีรู้ตมารียาอินปีบีสุดอ่ะไอ้ตมารีก็ยอกบีสุดอ่ะเนี่ยปีบ้ามละไอ้ตมารีก็ยินเจอองคันกันอง เนาะอะไรลูกมวยมิวเร่เมียองเจเนลีเจนสุราเลวยาดีเร่อะไรก็ตมาเดินรุ่ยลูกคนเร่อินทรีสุราอินทรียาอสูรียาพิธาตดีกาเสกุอสูรียามัลลุตโอเวเนสักการมาชามัลลุตโอเวเนไหนไหนนี่นี่โอชกทาระขณะตอนไหนเนี่ยยาลาสุรอไม่ยาวงานไหนเนี่ยยาลาสุรอเลย ไม่ยาวอบูดานเนี่ยดูเลยปีรอบปีบาร์เลยเยอะมากปีที่ลูกไม่ยาวดีบุ
Ayo belau ti jama le suye. Jadi thara di mimi ka thazia meluro bene thabi da pini le. Ada jara guna cuci di sebalo. Pasima mesi bene cumu da bogo tiya. Indri inje dawi suye. Yogi lu sekut kapian bi potoh gua. Ini nama sekut potoh lu bola le sekut cuya gua mimau juar. Indri inje dawi bogo jara sekut pian pi on lulu. Uma apelu calling mereka, mana cuci di mana cuma tu bawa ni, memang biasa. Anjir biro, ini sayu, ini ni biasa. Tiga, apelu kaji, ada semua ni apelu mian. Sepi awak biar mulu mian lah. Kuat sepi awak suatu hari kuat suatu hari. Kuat dalam ni kan loga si tanya biar biuji, biar biuji dia mian lah, macam cuci. Ini ada solusi. กองบ่าวได้เชียงยาวีอะไรกองบ่าวได้เชียงยาวเนี่ยเต้าหู้อุจิเมียสวาชาตุจะนายสุบีบีนั้นนายสุบีบีเนี่ยมียาบุไอ้ดอกอุจิโนลุยเนี่ยอะคุอะไรอยู่ตัวบุอัดด้วยปะรานะมวยลีกองเนี่ยพากันนิสเซนิโรไอ้อินทรีย์ยิ่งเจ้ามวยลุเมียบุเปลี่ยวจาระเว้ยเจ้าหนีดีเจ้าช่วยเต้าเนี่ยอุจิโนเดียววันนี้นายสิเจียญา เจ้าเนี่ยสิโร่ท้องสันได้ไม่ต้องอะไรไปลบไปได้ลบไปเจอเลี้ยงอะไรเราจะไปสิโร่ชูกะกามีละชูกะกามีละโร่มีลูกมีอะไรสิโร่ไม่มีอู้แต่ช่วยเวลามาแต่น่าจุ้ยมาโกงเนี่ยบอกว่าแต่น่าลาขวาร์บุกชาวกว่าที่จะเปลี่ยนเดชโชคเสมาไม่เอ็นเลยเช่นนั้นแต่น่าซาสุบุกชาวขวาร์ แต่รู้มาที่จุ้ยกูมาสับเพนเน่โน่ไปตาวมาจีบอยู่เพนเน่ชีเดลูไม่เอาเช่นนั้นตัวบุกชาวอะไรอะไรจะรู้มาโยกี้อะไรตัวมาเป็นตัวเชียงอะไรจะรู้ตัวดูอาหน้าอีเลจ่ายจามิเสนาอีเลจ่ายจามิหน้าอีเลจ่ายจามิเปลือยลูไม่เอาโยกี้ชิวเจอันนี้ท่าชิวนี้ชิวหันมา เนี่ยตราบมาหมดีบีโร่จานี่เนี่ยตันลาหูตูเปวาระไอ้ลูกมาไม่เปิดดิลูกจานี่ดีละตูดีเลยอันนี้จะรับรู้มาเลยมันสาวชาวโต้กูพี่อ่ะกูเดียร์ไทยเนี่ยที่จะน่าก็ปุ๊บปุ๊บชาวอะไรตัวไอ้ตัวมาที่บีกูดูมีนาเลยที่จะน่าจานี่ดีงาชีสเตลูเมียบูสุระตูดีละตูบ้าตูก็ตัวเชนเนี่ยดิลูมหาบุรีน้องก็เลยสาวชาวรำชีกูเอาตัวเชน ชินายกูนายชินายเลจ่ายเงินจ่ายเลยเอ็ดตัวดูแม้กระทั่งสามีตัวไปลูกชิ้นพวกงานยิ่งสูงเลยจ่ายตัวไปสูงเส้นยูเนตบ้านยิ่งจ่ายตัวไปไอ้จ่ารอไอ้บอกว่าบรรณาอีไทยนายมันรู้ดอกูทุกข้าวยันเนี่ยเส้นเสด็จกามาโทษาโสจันยิ่งพิมลาโรดูกูเลยปีนลงมาลูกมันรู้ดอกูแต่นาคาเลยลาบีตรมารีกูสวยมาชาร์ลส์ว่าน่าจุ้ยจีตัวรอไอ้ตัวมาชีเสด็จตัวเลย อะไรจะมันรู้ยกิโลกูเชื่อเชื่อไปเลยที่ลูกจีนนี่เดชสุราอุจิโนเบบานายกูมุดีบีโรอุดเดบีดวารานี่อะไรอะไรกูอุจิโนเชื่อไปเลยเบลูเบมูเนชอกชอกอันเดียนากาปิสุบังกาลาตุมบาปิญญาดียากิดิดาดียาริมาสิมามันรู้เดบูอินทรีย์ยินเจเจ มันรู้เดบุสุยงวิบัตนาชิลุลงว่าไม่เอาแต่เจ้ามันรู้อุจิโนยัดดูยัดดามีอ่ะโน่ที่อินทรีย์เจ้าอ๋อมาปีนไหนเนี่ยเจ้าอย่าดูยัดดามีอ่ะปรมาโยนัยมามีนัยบูรุอุจิโนเบียวละโน่ยินเจตตามารีมวยราดีเข้มาเข้มสาโรตามาเดินรีมาไทยตัวกูนอตะกัวบาวนามมิชิว แต่ยาสุราตัวไทยเนี่ยปีนทั่วไหลปีบิลูเบียวเลยอะไรมาขอบุวิบัตนาบิลูบาวนาสุราบาวิตาบาเมสุราปัวดีเดอโลโลวาเรเบลีเบลาเบนิสุรามิติอยู่มิมิมีเนี่ยลักษณะตะคุบอสุเอชโชกวาอังเจียงบ่าวมียาจวานีบ่าวมียาจวาปัวยาปียงตัวบิสุเรเชียงกูดีเลยคุณอาโนะ ตมารีไทยว่าวิสุเรปกัวตีเลยกูว่ากูสวยชกมียาสวยชกว่าตัวตัวเจ้าสิเด
เป็นยาเยาว์อินบาพีอินบาพีอะไรสุราชีบิดาอากูเลดิลูเบ้เล็กกว่ากันจีกันจีเบียวกันเล็กกันเนี่ยจีเล็กจีเล็กเล็กมันด้วยตัวบาดูปีนี้เป็นมาเกิดอะไรสุราเบียมิสัลุไม่ยาร์เลยกันเล็กกว่ากันจีเบียวแต่เล็บบาสุราที่อายุจีนี่เล็กนี่บีจีเล็กจีเด็กนี่เล็กนี่เด็ก สิ่งนี้เลยเลือดสวยนี่เดียวไม่เอาไอ้ลูกสิ่งนี้ลิมิตว่าแล้วดาลีบาตบอลีบาตันนี่ไม่เอามันนี่อะไรดีมาลาเรียนปีโรอุจินดีอาเดียฮอบิดรูลที่ชุกอดีลาชอลเสียมีอะไรยุบพบยันนักตบอลีชูวิเดตบอลูมีเนี่ยอะไรวิบัตนาโมกุลาอะไรเทรุน่าวิบัตนา เจ้าหน้าวัดเราอ๋ออันนี้เดียววิบัตินะแต่ก็ยิ่งลูกตะโบลีชูดาบลาลูกจ้าเลยลูกสาวขนาดเป็นเจ้าตัวละไอ้ลูกเปียดตองเปียดตองจะมาเปียดตองเปียดตองอุลุยาวมั้งนะเนี่ยเอาหัวตัวตะโบลีลูกเท้าไปดูดีชาเท้าไปชูนี่อะไรหัวจ้าร่างโมกุอะไรจีวปีนี้เปียนเดินลุ่มยาร์เราเลยพักจันนะ กูว่าตะโบลีกูท้าวชูนี่รู้ตะโบเวไอ้เราตะโบดีเราวิบัตินามอุบลาเลยอะไรขนาววิบัตินาคุณเห็นไอ้เด็กตะโบลีท้าวชูจ้าจ้าชูนี่รู้แล้วรู้เรื่องว่าอะไรนิวรณะที่ยังอาวากูมันรู้สันนิ่งแล้วตัวสูรุษิงอารมณ์เลี้ยมชิวแต่ที่เรื่องพี่เด็กตาดมีเลี้ยมชิวช้างอะไรปกติที่อาเจนอะไรตัวที่อาเนี่ยเป็นนี่ แต่เป็นอะไรกูน่ะแต่พอท้าวชุดอันนี้วิบัตินาลูกสวยรำหกผู้ขนาดแบบวิ่งจ้าจ้ามุ่ยนิวรณะที่ยังอาบาสุรายกิโลสิ่งกูอเมริกันล้วนชงทาร์เลยทุนนิวรณะที่ยังอาบามาลูกพี่ของมาเบิกจ้าจันทีนิวรณะที่ยังอาบาลูกเราประมาณจะไม่ยากดีละแต่มาปีติดดูข่ายก็กระนั้นจันทร์กลิ่นตาไปยาวมา อ้าวโอเดซ่าโฮยอดียาวโฮเลนดีเลยโฮดีดีดีก็ยิ่งมามีเงินเยอะกี่ตัวยิ่งรู้ละอะไรสิ่งกูน่าจะทั่วอ่างเปลี่ยนลูกไม่ยาวหรอกแต่สังเกตไหมเยอะกี่ตัวจะทั่วในจักรมันดีจ้าวพันเอาพันลูกดีใจชอบจ้าวนกับเปลี่ยนชอบจ้าวชอบจ้าวพันเอาเล่มนี้ละว่ามันสิ่งกูทั่วอ่างเปลี่ยนลูกละไม่ยาวหรอกอะไรสังเกตไหม ไอ้เดี๋ยวมาปีนี้เนี่ยกลิ่นตาเรียช่วยกันออกมานิวรณะที่ยังอาบามาเก่งวิธีช่วยวิสาระช่วยปีที่ช่วยดูการช่วยไอ้ช่วยเสร็จมาอินทรีย์ยิ่งเจ็ดวาวีสุดอ่ะไอ้พวกว่าบุญชาละกูใครก็ดูข้ามาอาจารย์ตาโซช่วยลูกตัวบุญชาเลยอะไรมาวิธีวิสาระเนี่ยอะไรนักการนิวรณะที่อะไรเจ้าเนี่ยแต่เจ้ามันลูกพาดีตัวโจดาคลอทบีนี้แล้วนั่นตัวยืนแล้วนั่นตัวยืนบีดออกมา ยีเซ่เนี่ยนิวรณะที่ยังอาบาพากลอบีมาดูไปไหนนะที่มาอุจินุนพาวเปียบดาดาคลอระก็ลอลูที่มาเปียเดบุรีเลชีเดดามินเซก้าเนียนละเอไอ้ตัวมายีเซ่สุดเลยขันยาวอันนี้ยีเซ่สุดเลยเด็กนักบีนี่รายการมิสนานิวรณะที่นามิดาพยาบาลกุกุซาไอ้นิวรณะที่ยานี่กว่ากามาปีนี้ที่ยานี่เบื้องจากดอมนาดาริจันนี่อะไรจ้าอะไรชีเซกูน่าสนใจชีวิตชอบด้วยเลย ชาวเดนยามาเลยกูน่ารู้เขาอยู่จูบีโร่มีมาบีโร่เอ็นรีทายตัวบีโซว่าโบดูกงูไปเลยเด้อโบนี่จะช้าจ้าวนะกูจ้าเลยโบนี่ช้าจ้าวอะไรไอ้เลี้ยจ้าโย่สิกูกูน่ารู้เปียงมวยสิกูเตียนยาตะลงไปจีชกเตียนยาตะลงไปชกลูลูตะมาดีอะชกชกว่ะกูว่ากูว่าไล่บีโร่ชกเสร็จแล้วกูว่ามูกูว่าเปียงพอเลยตะมาดีอะเปียงชก อะไรมาดานี่เลยไอ้ดอมาทบกุฏิปีนี้ที่อะไรกินตัวเราไอ้ชั่วโมงตมารีกูอุบิขาบีโรตมารูบิขาสุทักขวาดีเลยชั่วเส้นนี้มีมอบอยู่ในลูกเสียงปีนี้มึงมึงมองหักกันเลยไปจากตรงนั้นตลอดเลยมองหักกันเลยอะไรก็เปลี่ยนขวาเลยดอมาตมารูบิขาสุเปลี่ยนขวาเรามาไอ้ดอมาปีนี้เสร็จได้ก็เว้นตัวละไอ้เจ้าขานางอาบากัดตาทาบีโร กูน่ารู้ว่าชิวเรียนยังไงลุลุจีพีตัวบิดอปวดจีตัวกงทันจีนี่รู้ยังปวดตาบิดอก
ไก่จีลุยยาอะไรลุบ่เผชิญพิพิษช่วยมีชาวมุ่งมีสิบุนิมิกาคนไม่พิวเวเน่คนพิวบิดอปีนี้กูเต็งนารังมาตมารีอาสวัสดิ์นวลเลยไอ้ดอกกิริดานเนี่ยปีนี้เดียร์ไปจ่ายเดียร์ล้มตัวอู่ละไอ้อะไรที่เอามาชาวว่าดีเป็นเนี่ยพายุนั้นปรามามมีนิบุตรจ้าแล้วนักเขียนรู้มีสิ่งเล็กๆมาจ้าลุ อะไรปัทมาจงมีเนยอยู่นะพ่อพี่เนยอยู่เด็กขันดาริสุบิดอะไรมามีเนยอะไรมันเนี่ยเบบีบีจูอยู่นะนอกจากมาตัดยาบุญจารามาจูอยู่นะมีเนยอะไรจูอยู่นั่งว่ามาอันนี้จะดูกันน่าจะลีวาโตเรียบุมาปวายเนี่ยตัวเด็กค่ะปีนี้อินทรีสุลาบีเนี่ยแต่มาอินทรีบิดอปีนี้อินทรีสุลาวิบัตินาขนาดชุลัยวิบัตินาขนาดชุลัยมุกดาว วิปัสสนาเอายุ่งยุ่งนั่นเองกูจะเอาจูเนลีวาโตอริยาบุมาชินเจอตะขาเรชินสีดลูปีนี้ก็กงอุสีดาชินเจมาตัวดับดิเมกูเลยคุณเลยชาวมุตบอกูมีหม้อผิวเดจีเนจีชินเจมาตัวชาวตบอมาดีเดชาวตบอมาดีรอชาวตบอมาดีเดอินรีชินเจตัวบิสุย ไปลบยึดแทบยึดแทบตัวนี้ตัวดังวันที่มันจะเป็นยังไงเช่นนี้สิ่งโบราณที่ถ้าทำตัวพอจะรู้วิปัสสนาไอ้อาวุธที่ได้ยุ่งนั่งเส้นบ่มาติดในปีนี้อุสีบีโอเล็กน้อยสิยาอะไรจะรู้ไทยมาโมลีวาโตอริยาบุมาที่ไทยมันไม่รู้ลีวาโตมีนอเลยยุ่งนั่งชูเมจารอเลยยุ่งนั่งชูเมนันอเลยอะไรลูกยุ่งนั่งกูลุลจิชูลูนัยวาระขณะชูลูไม่เอาตัวกูเลย มาอาดังมานาดังปีนี้ก็อุสีบีนี่อะไรจ้าจานี่ดอกปีนี้นี่เล็กไทยเลยตัวอยู่ปรมาโยนัยพิเศษดีพิเศษดีโชคเศษดีที่ดีก็ปีนี้ก็อุสีนี่บีสุดโชคเดียร์ยาวมาแล้วล่ะไอ้นี่จะรู้นิบันดังวะที่โลกีปีนี้โชคยากาโลกีขนาดปรมาโกมีเนี่ยไอ้นี่จะว่าโลกีปรมาโยนัยบ่มาปีนี้ยังสีบีดอก โลกีปรมาโยนัยพิเศษเลยดีพิเศษเลยดีโชคเศษเลยดีว่ามีมังกรมีนิบังกรมีนวลกูอันนี้บังกรน่ะมองตัวบ้าตัวมีมีตัวละโลกีปรมาโยนัยพิเศษดีพิเศษดีโชคเศษตัวลักษณะตรงมันเนี่ยบัวบีเจ้าจารอนอกจากพ่อวันเจ้าเนี่ยจีวาร์พ่อวันเจ้าจีเจ้าจารอสิกาวิปัสสนาเออายุงานเลยสโลโลไม่ยารอกูปรมาโยนัยบ่มาเวช้ารอเลยยารอเลยบ่ปั๊บลูกศรมันมีอะไรอีกนี่ไม่ใช่อะไรที่นี่ตัวมีอะไรอีกปกติ ตัวไล่มาลุกเช่นเอาบุโลกาเลยยิ่งเวลาบีอดีตเป็นมิจฉาทิฏฐิตัวอะไรก็สุลาตัวมิจฉาตัวรับมีอาบุอันนั้นเลล่าตัวรับมีอาโลกิขานาคุชุยเนี่ยอัลลาซาเดทีวิสิกิสาวเป้ไอ้นั้นปีนี้นี่สีตัวเรียกจารอลีบาตัวเรียมาดีปีนี้ก็สโลโลไม่ยารอบูเรตัวเล็กก็เกย์เกย์ลูกทายมีปัทมารวมปีนี้เดียมาตมารีมันลดอะกูว่าโลกิปรมาเดียมา แต่ดีบริยากรมันลดอ่ะมีลูกยิ่งเจริญด้วยอย่างลูกีปรมาโยนัยพิเศษดีพิเศษดีโชคเสริญดีว่าโลกอื่นยังไม่บังก็มีหมอกอยู่เสรีพิจารณาแต่ลูกเดชยินเดียร์ไอ้ลูกเดชยินกูอุจิยาไปถ้ารู้กูอุจิโนว่าพากลอร่าชินชินเล่นเล่นกลอบีบีลาสุเรศิงกูแต่ทำไมลูกจีน่ะแต่จำมันอุจิโนชินชินเล่นเล่นลูกจีนลู อากูรู้ดูดีอาจารย์ชอบด่าวนะอุจิเนตเซนยันเตเซนยันลักษณะกูจีนี่พิจารณาบีบีพิจารณาบีบีเรื่องลังจางนี้ดีโยกิจูกาลูกเสียชีเจลูกปอดีปอสะโยดีโยเยมันลงเนี่ยที่เดียกาปอดีปอสะโยดีโยเยลูกเด็กปกุรีเย่ขันใจอะมะฮู้กูว่าลูกเดียกูที่บ้ามามะกูไหนบ้ามละมะกูไหนบ้ามละจ๊อ เมื่อกูในเนี่ยปกูเย่ยี่เชิงฮะไปรู้เลยรู้สิสิท่านกูเรกูก็ผิวเส้นสีอะนกูเรกูก็สิท่าผิวเส้นสีอะแล้วลบีส่วนยังกูลบกูตัวลูดันนั้นมาท้าดับเพนเนี่ยปีเมียองลบเดจิมิวปายามแล้วลบยันลูชิ่งเลยพิกัดสามโอเวเนี่ยสนิทจะลบได้ยามอันนี้ปกูมิวมาอะไรยามเมื่อกูเลย
Ari pogo miu maho lo shin, palau jinji maya hu. Tanya tanya sura. Toto uzino ari iria me yapu miya hu de. Lolo ziaro, di paga na muine aro, loko lode, loong lolo yare, wanjuza lo yare. Kuna uzina pioraga, lanjong ude biara. Yogi lo nine lanjong the bobo is lo shin. Kupi ni le shugwe de hu. Bibi bing bing lupa seni dia, mimi ye shui ni ane je luai ma je, ini di sambuli ane je dahku bing ma, dahri ma biso mene miaku, no nausum belau di lezo, tadi thara ku, tadi thara ku, thade nade neneli pu thara ne miaro, jawalun jin ni jaro, tadi thara ku, thade yone mania udin jodoh berali kaya bazu. Kain alam miada orang bapa ni ada kain ni miada, pokcai miada. Ini ada zaman yogi tu, shuni shuhan, indri, taah ini je. Lelu ni engkau tu time ni lelu ni dia jadi miada. Nenek lima dia aga mama kamu. Awal ni nasi jenis ni, ini disau dah. Nausung, jadama, tilau. Daya api itu dahama telau luing, ada jauh daya asal debi. Kau ni deh luing, kau ni deh, kau ni luing, kau ni debi, ada orang kuat sujau. Nenek lima meyak. Dah jamu yogi tu, uzino dia ini disau dah seni deja, caca nana, pinsen bibiro, syukur kula sana som shune, mem shune, lom shune, ada dia. Tadi yang nama wuriya ga, mesurah darab lomjo zori tekom. No, tuwa tu mian mian dara syuk. Mabaya diri kita boleh ini, lucu punya macam boleh ini, lelu ini lumba ini, tuku naik angkut mampu lu, no, di seko di kita ko di boya piya dah dah mampu lu, ko aku cina ya, lucu punya macam ni seko, ni dah ang acang malu ni, tuku mampu lu acang lu ko cina pion ni, piya dah lu jawab, hobi lah, sugar nama ni rasila, eh mah, dapat beri kampiling. Yogi di sadao bilaya lah. Kau ni lah. Ini ada lah. Kau nak beli nanti. Niat saya ada kau ni lah. Dia jin lah jangan mengkau musuh ini. Kau lejar menurut ni.